Hello everyone, welcome to my YouTube channel Sambalpuri Trend Information. ଆଜି ଭିଡିଓ ଆମେ ଦେଖମା ହୀରାକୁଦ ବନ୍ଧ କେନ୍ ଆଡ଼େ ଅଛି, ରୋଡୱେ ଆମେ ଦେଖମା। ଆର୍ ଏଇ ବର୍ଷର ପ୍ରଥମ ବନ୍ୟା ଜଲ ଛାଡ଼ବା, କାଲକି ଛାଡ଼ବା। ଗୁଗଲ ମ୍ୟାପରେ ଦେଖୁନ୍ ପହଲା ହୀରାକୁଦ ଡ୍ୟାମ କେନ୍ କେନ୍ ଅଛି। ତାର ଆଗରୁ ଦେଖୁନ୍ ହୀରାକୁଦ ଡ୍ୟାମ, ଦେଖ ପଡୁଥିବେ, ଏଟା ହଉଛି ହୀରାକୁଦ ଡ୍ୟାମ। ଇନ ଆମର ଇଟା ଡ୍ୟାମ, ଇଟା ପାଏନ୍, ଇଟା ଗେଟ୍ ବାଗିର୍ ଲାଗିଛି, ଇନୁ ପାଏନ୍ ଆସି ହେଲା। ଇଟା ଆମର ଉପରୁ ଇଟା ଫଟୋ ଘିଚା ହେଇଛି। ଦେଖ ପାରୁଥିବେ, ସାଡ଼େ ଅଛେ, ଇଆଡ଼େ ବି ଅଛେ ଗେଟ୍। ଗୁଟେ ହଉଛି ବୁର୍ଲା ସାଇଡ୍, ଆଉ ଗୁଟେ ହଉଛି ଆମର ହୀରାକୁଦ ସାଇଡ୍। ଗୁଗଲ ମ୍ୟାପରେ ସବୁ ଦେଖାନି। ଏ ଦେଖିବ, ଏଇଟା ଆମର ପାଏନ୍ ଇଆଡ଼ୁ ଆସି। ଏଇଟା ଆମର ଉପରୁ ଅଛେ, ସିଧା ଦେଖ ଏଇଟା ଆମର। ତାର ଦେଖି ପାରୁଥିବେ, ଆଉ ଗୁଟେ କଥା, କାଲକେ 6 ତାରିଖ ବୋଲେ ପାଏନ୍ ଛାଡ଼ବା, ଏତେ ସତର୍କ ଜଣା ହଉଛେ। କାଁ ଲେଖା ହେଇଛେ ପଢି ଦଉଁ। ହୀରାକୁଦ ବନ୍ଧରୁ ପ୍ରଥମ ବନ୍ୟା ଜଳ ନିଷ୍କାସନ ସମ୍ବନ୍ଧେ ସର୍ବସାଧାରଣଙ୍କ ପାଇଁ ସୂଚନା। ହୀରାକୁଦ ବନ୍ଧ ଜଳଭଣ୍ଡାର ଉପର ମୁଣ୍ଡରେ ବର୍ଷା ଯୋଗୁଁ କ୍ରମାଗତ ଭାବରେ ଜଳଭଣ୍ଡାରର ଜଳସ୍ତର ବୃଦ୍ଧି ପାଉଛି। ଏତଦ୍ଦ୍ୱାରା ହୀରାକୁଦ ବନ୍ଧ ତଳ ମୁଣ୍ଡରେ ବସବାସ କରୁଥିବା ସମସ୍ତ ଜନସାଧାରଣଙ୍କ ଅବଗତି ନିମନ୍ତେ ଜଣାଇ ଦିଆଯାଉଛି ଯେ ଆସନ୍ତା 6/7/2025 ସମୟ ସକାଳ 10 ଘଣ୍ଟା ସମୟରେ ହୀରାକୁଦ ଜଳଭଣ୍ଡାରରୁ ପ୍ରଥମ ବନ୍ୟା ଜଳ ନିଷ୍କାସନ କରାଯିବ। ଆଜି ହଉଛେ ଶନିବାର, କାଲକେ ହଉଛେ ରବିବାର। ଆଜି ହଉଛେ 5 ତାରିଖ, କାଲକେ ହଉଛେ 6 ତାରିଖ। କାଲକେ ପାଏନ୍ ଛଡ଼ା ହେବା ହୀରାକୁଦ ଡ୍ୟାମରୁ। ହୀରାକୁଦ ଜଳଭଣ୍ଡାରରୁ ପ୍ରଥମ ବନ୍ୟା ଜଳ ନିଷ୍କାସନ କରାଯିବ କାଲକେ। ଏଥିଯୋଗୁଁ ମହାନଦୀ ଓ ତାର ଶାଖା ନଦୀ ଗୁଡ଼ିକର ଜଳସ୍ତର ବୃଦ୍ଧି ପାଇବ। ତେଣୁ ନଦୀ ମଧ୍ୟକୁ ପ୍ରବେଶ, ଅନ୍ୟାନ୍ୟ ବ୍ୟବହାର ପାଇଁ ଜନସାଧାରଣ ସତର୍କତା ଅବଲମ୍ବନ କରିବା ଆବଶ୍ୟକ। କୌଣସି ଦୁର୍ଘଟଣା ପାଇଁ ହୀରାକୁଦ ନଦୀବନ୍ଧ କର୍ତ୍ତୃପକ୍ଷ ଦାୟୀ ରହିବେ ନାହିଁ। ଦେଖି ପାରୁଥିବେ, ମୁଖ୍ୟ ଯନ୍ତ୍ରୀ ଓ ଅବବାହିକା ପରିଚାଳକ ମହାନଦୀ ଅବବାହିକା ବୁର୍ଲା ସୁଶୀଲ ସିଗ୍ନେଚର ମରାଯାଇଛି 3/7/2025। ଦେଖିପାରିଲେ, ହୀରାକୁଦ ଡ୍ୟାମରୁ ଆମର ଯେନ୍ ପାଏନ୍ ଛଡ଼ା ହେବା, ହେଥିରେ ନୋଟିସ ଦିଆହେଇଛି ତଳ ଲୋକକୁ। ତାପରେ ଦେଖମା ଆମେ ଗୁଗଲ ମ୍ୟାପରେ ହୀରାକୁଦ ଡ୍ୟାମ କେନ୍ ଆଡ଼େ ଅଛି। ଚାଲୁନ୍ ଦେଖମା, ଭିଡିଓ ଲାଷ୍ଟ ଦେଖୁନ୍, ଭଲସେ ବୁଝିପାରିବେ। ଦେଖି ପାରୁଥିବେ, ପହଲା କଥା, ହୀରାକୁଦ ଡ୍ୟାମ ସମ୍ବଲପୁର ଜିଲ୍ଲାରେ ଯାଉଛି। ଜାଣିଥିବେ, ସମ୍ବଲପୁର ଜିଲ୍ଲାରେ ଅଛି ହୀରାକୁଦ ଡ୍ୟାମଟା। ତ ସମ୍ବଲପୁର ଟାଉନଟା ଇନ ଅଛି, ସମ୍ବଲପୁର ସିଟି ଇନ ଅଛି, ସମ୍ବଲପୁର ରେଲୱେ ଷ୍ଟେସନଟା ଇନ ଅଛି। ଦେଖି ପାରୁଥିବେ, ଏଇଟା ସମ୍ବଲପୁର ରୋଡ ଗୋଟେ ରେଲୱେ ଷ୍ଟେସନ ଅଛି, ବର୍ତ୍ତମାନ ସେଟା ନାଇନ। ସମ୍ବଲପୁର ଜଙ୍କସନ, ଯେନ୍ଟା ଆମେ କ୍ଷେତ୍ରାଜପୁର କହୁଛୁ, ଏଇଟା ସମ୍ବଲପୁର ଜଙ୍କସନ ରେଲୱେ ଷ୍ଟେସନ ହେଲା। ଆର୍ ସମ୍ବଲପୁର ବସ ଷ୍ଟାଣ୍ଡ ଏଇଟା ହଉଛି ଅଇଁଠାପାଲି। ଅଇଁଠାପାଲିରୁ ଏଇଟା ଚାରି ଛକ ଅଛି। ଅଇଁଠାପାଲିରୁ ଇଆଡ଼କେ ଯିବେ ଝାରସୁଗୁଡ଼ା ଆଡ଼କେ ଯିବେ, ଇଆଡ଼କେ ଯିବେ ଆମର ବରଗଡ଼ ଆଡ଼କେ ଯିବେ, ଇଆଡ଼କେ ଯିବେ ଆମର ବୁଢ଼ାରାଜା ଆଡ଼କେ ଯିବେ, ଇଆଡ଼କେ ଯିବେ ଆମର ସୋନପୁର ଆଡ଼କେ ଯାଇପାରବେ। ସୋନପୁରନୁ କଟକ ଆଡ଼କେ ରାସ୍ତା ସାଡ଼କେ ବି ଅଛି, ହେଲା, ଏନ୍ତା ଅଛି। ବେଲେ ଆମେ ଯିବାର ଅଛି ହୀରାକୁଦ ଡ୍ୟାମ। ହୀରାକୁଦ ଡ୍ୟାମ କେନ୍ ଆଡ଼ୁ ଯିବେ? ରେଲୱେ ଷ୍ଟେସନରୁ ଆଇଲେ, ରେଲୱେ ଷ୍ଟେସନରୁ ଆସିଲେ ଏନ୍ତା କରି ବସ ଷ୍ଟାଣ୍ଡ, ବସ ଷ୍ଟାଣ୍ଡରୁ ଇଆଡ଼କେ ଯିବେ। ଇଆଡ଼କେ ଯିବେ ବୋଲେ ଏଇଟା ଆମର ବରଗଡ଼ ରୋଡରେ ଯିମା ବୋଲେ ଇନ ଲେଖା ହେଇଛି ଦେଖି ପାରୁଥିବେ, ରେମେଡ ହୀରାକୁଦ ଡ୍ୟାମ ରୋଡ। ଇଟା ଆମେ ଯିମା ହୀରାକୁଦ ସାଇଡରେ ଯିମା ବୋଲେ ଆମେ ରେମେଡ ଛକ୍ ଆସବା, ରେମେଡ ଛକ୍ ହୀରାକୁଦ ଆଡ଼କେ ଯିମା ବୋଲେ, ହୀରାକୁଦ ସାଇଡ ଯିମା ବୋଲେ ଇ ରାସ୍ତାରେ ଯିବାକୁ ପଡ଼ବା। ଆଉ ଗୋଟେ ଯେନ୍ ଅଛେ ବୁର୍ଲା ସାଇଡ, ସେଟା ବି ବୁର୍ଲା ଆଡ଼ୁ ଯିବାକୁ ପଡ଼ବା। ପହଲା ଆମେ ଦେଖମା ହୀରାକୁଦ ସାଇଡର ଯିମା ଦେଖମା। ଏଟା ହଉଛେ ଆମର ରେମେଡ ଛକ୍। ଆଉ ଆମର ରେଲୱେ ଷ୍ଟେସନ ଆଡ଼ୁ ଯଦି ଆସିବ ବୋଲେ ରେଲୱେ ଷ୍ଟେସନରୁ ଇନ ଏଟା ହେଇଗଲାନ ଓଭରବ୍ରିଜ। ଇ ରାସ୍ତାରେ ବି ଆସିବ ବୋଲେ ସିଧା ଆମର ରେମେଡ ଛକରେ ବାହାରବେ। ଦେଖ, ରେମେଡ ଛକ୍ ଆସଲା, ରେମେଡ ଛକନୁ ସିଧା ସିଧା ଫେର ଯିବେ ବୋଲେ ଏଟା ହୀରାକୁଦ ଟାଉନ ଆସଲା, ହୀରାକୁଦ ଟାଉନ ଆସଲା। ହୀରାକୁଦ ଟାଉନର ସିଧା ପଳେଇ ଆସିବେ, ଏଟା ଆମର ହୀରାକୁଦ ଡ୍ୟାମ ରୋଡ ଲେଖା ହେଇଛି ଦେଖି ପାରୁଥିବେ। ଇନ ଆମର ନେହେରୁ ପାର୍କ ଅଛି, ହୀରାକୁଦ ରୋପୱେ ଅଛି। ରୋପୱେ ଯେନ୍ ଅଛେ, ଏ ରୋପୱେରେ ହୀରାକୁଦ ଉପରକେ ଯାଇ ପାରବେ। ଇନ ଅଛି ଗାନ୍ଧୀ ମିନାର, ହୀରାକୁଦ ସାଇଡରେ ଅଛି ଗାନ୍ଧୀ ମିନାର, ଆଉ ବୁର୍ଲା ସାଇଡରେ ଅଛି ଜବାହର ମିନାର। ସେଟା ବି ଦେଖାମି। ଦେଖି ପାରିଲେ, ଇନ ଅଛି ଆମର ହୀରାକୁଦ ଡ୍ୟାମ। ଏଟା ହୀରାକୁଦ ଡ୍ୟାମ ଦେଖି ପାରୁଥିବେ, ହୀରାକୁଦ ଡ୍ୟାମ। ଏନ୍ ଫଟୋ ବି ଦେଖାମି, ଇ ଉପରେ ଯିବେ ବୋଲେ ଇନ ଫଟୋ ପୁରା ମସ୍ତ ଆଇବା। ମୁଇଁ ଦେଖେଇ ଦିନେ ଫଟୋ ଦେମି, ସାଇଡରେ ଫଟୋ ଦେଇଦେମି। ଏଟା ହଉଛି ହୀରାକୁଦ ଡ୍ୟାମ, ହୀରାକୁଦ ଡ୍ୟାମ ଲେଖା ହେଇଛି ଦେଖି ପାରୁଥିବେ। ଏଟା ଆମର ମହାନଦୀ, ମହାନଦୀକେ ବାନ୍ଧି କରି ଆମର ମାଟି ବନ୍ଧ ଯୋଜନା, ୱାର୍ଲଡର ଲଙ୍ଗେଷ୍ଟ ଡ୍ୟାମ୍, ହୀରାକୁଦ ଡ୍ୟାମ୍ ଆମେ କହୁଛୁ। ହୀରାକୁଦ ପ୍ରୋଜେକ୍ଟ ମ୍ୟୁଜିୟମଟେ ଇନ ଅଛେ, ଗାନ୍ଧୀ ମିନାର ଅଛେ, ଭ୍ୟୁ ଫ୍ରମ୍ ଟାୱାର। ଉପରେ ଚଢ଼ିଗଲେ ନା ହୀରାକୁଦ ଡ୍ୟାମ୍‌ର, ଇ ଆମର ଗାନ୍ଧୀ ମିନାର ଉପରେ ଚଢ଼ିଗଲେ ନା ସବୁ ଏରିଆ ଦିଶବା ଇନୁ। ଇଆଡ଼କେ ଡାଇକ୍ ମାନେ ଅଛେ, ରାଇଟ୍ ଡାଇକ୍ ଦେଖିପାରୁଥିବେ, ଏ ଲେଫ୍ଟ ଡାଇକ୍, ଆଉ ସିଆଡ଼ଟା ହଉଛେ ରାଇଟ୍ ଡାଇକ୍। ଏ ଗାନ୍ଧୀ ମିନାର, ଗାନ୍ଧୀ ମିନାରର ଇନ ଆମର ଗୁଟେ ରୋପୱେ ଅଛେ, ରୋପୱେରେ ଆସିପାରବେ ଉପରକେ। ଆଉ ଗାଡ଼ିରେ ବି ଆସିପାରବେ ଉପରକେ, ଚାଲିକରି ବି ଆସିପାରବେ, ରୋଡ ହେଇଛେ ପୁରା। ଦେଖିପାରିଲେ ହୀରାକୁଦ ଡ୍ୟାମ୍ କେନ ଅଛେ, ଆଉ ଗାନ୍ଧୀ ମିନାର କେନ ଅଛେ। ଏଇଟା ହଉଛେ ହୀରାକୁଦ ଟାଉନ, ଆଉ ଏଇଟା ହଉଛେ ମହାନଦୀ। ହୀରାକୁଦ ଟାଉନରୁ ଇନୁ ଇଆଡ଼କେ ଯାଇ ନାଇଁ ପାରନ୍, ହେଲା। ଯେନ୍ ମାନେ ଆସୁଛନ୍, ଇ ଭିତରେ ଭିତରେ ଯାଇ ନାଇଁ ପାରନ୍। ଇନୁ ରାସ୍ତା ଅଛି, ଇ ରାସ୍ତାରେ ଯାଇ ନାଇଁ ପାରନ୍। ଇଟା ତାଙ୍କର ଅଫିସିଆଲ ଲୋକ୍ ନାଇଁ ହେଲେ ଯାଇ ନାଇଁ ପାରନ୍। ଆମେ ସାଧାରଣ ଲୋକ୍ ଯିମା ବୋଲେ ଆମକୁ ଫେର୍ କିନ୍ଦ୍ରା ପଡ଼ବା, ଫେର୍ ରେମେଡ୍ ଛକକେ ଆସ୍ମା, ରେମେଡ୍ ଛକନୁ ଫେର୍ ଉଡ଼େ ଉଡ଼େ ଯିମା, ଆଉ ଫେର୍ ଆମର ବୁର୍ଲା ସାଇଡ୍‌କେ ଯିବାର ପଡ଼ବା। ହେଲା, ଆଉ ଗୋଟେ ବ୍ରିଜଟେ ଇନ ହେବା ବୋଲୁଛନ୍, ଇନୁ ବ୍ରିଜଟେ ଯଦି ହେଲା ବୋଲେ ନାଇଁ, ବହୁତ ସୁବିଧା ହେବା ଆମକୁ, ଇଆଡ଼େ କିନ୍ଦ୍ରବାର ନାଇଁ ପଡ଼େ। ବ୍ରିଜ କେବେ ହେବା କେ ଜାନେ। କିନ୍ତୁ ଆମେ ହୀରାକୁଦ ଡ୍ୟାମ୍‌କେ ଆସ୍ଲା, ଆମର ହୀରାକୁଦ ସାଇଡ୍‌କେ ଆସ୍ଲା, ଗାନ୍ଧୀ ମିନାର ସାଇଡ୍। ଗାନ୍ଧୀ ମିନାର ଫେର୍ ଆମେ ଯିମା ଅଛେ ବୁର୍ଲା ସାଇଡ୍। ବୁର୍ଲା ସାଇଡ୍ ଯଦି ଯିମା ବୋଲେ ହୀରାକୁଦ ମିନାର, ଆମର ଗାନ୍ଧୀ ମିନାର, ଗାନ୍ଧୀ ମିନାର ଫେର୍ ପଲେଇ ଯିମା ସିଧା ଆମେ। ଇନ ଆମେ ବହୁତ ଥର ଚାଲିକରି ଯାଇଛୁଁ ଗାନ୍ଧୀ ମିନାର ହୀରାକୁଦ ଡ୍ୟାମ୍ ତକ୍। ଆମର ହୀରାକୁଦ ଟାଉନରୁ ଚାଲିକରି ଆମେ ଯାଇଛୁଁ ବହୁତ ଥର। ରେମେଡ୍ ଛକ ଆସ୍ଲା, ରେମେଡ୍ ଛକନୁ ଫେର୍ ଇଆଡ଼କେ ଯିମା। ଇଆଡ଼କେ ଯିମା ବୋଲେ ଦେଖିପାରୁଥିବେ ଲକ୍ଷ୍ମୀ ଡୁଙ୍ଗୁରି ଅଛେ, ଲକ୍ଷ୍ମୀ ଡୁଙ୍ଗୁରି ଜାଣିଥିବେ, ଇନ ଅଛେ ଆମର ଦୁର୍ଗାପାଲି ଓଭରବ୍ରିଜ ନାଇଁ, ରେଲୱେ ଓଭରବ୍ରିଜ ଇନ ଅଛେ। ଏବେ ଯେନ୍ ଉଦ୍ଘାଟନ ହେଇଥିଲା ଇଟା ସେଟା। ଇଆଡ଼େ ଫେର୍ ଯିମା ବୋଲେ ସିଧା ସିଧା ଇନ ଅଛେ ଆମର ମହାନଦୀ ବ୍ରିଜ ଆସ୍ଲା। ଇନ ଦେଖୁନ୍, ଇଟା ହଉଛେ NH 6, ଇନ rail line bridge, rail line bridge ଅଛେ, ଆର୍ ମହାନଦୀ ଆମର ରୋଡ ବ୍ରିଜ ଅଛେ, ଦୁଇଟା ଅଛି। ଇଟା ମହାନଦୀ ରିଭର ଲେଖା ଯାଇଥିବ, ମହାନଦୀ, ମହାନଦୀ ସେତୁ। ତାର ସିଧା ପଳେଇଲେ ସେମାନେ ଇନ ଅଛେ ବୁର୍ଲା ସମ୍ବଲପୁର ଛକ। ବୁର୍ଲା ସମ୍ବଲପୁର ଛକ, ଇ ରାସ୍ତା ଯଦି ଯିବେ ବୋଲେ ବୁର୍ଲା ଟାଉନ ଭିତରେ ଯିବେ, ବୁର୍ଲା ମେଡିକାଲକେ ଯିବେ, ଭିତରେ ଭିତରେ ଯିବେ, ହେଲା। ଆମର ଯିବାର ଅଛେ ସିଧା, ଆମେ ଯଦି ହୀରାକୁଦ ଡ୍ୟାମ୍, ଆମର ବୁର୍ଲା ସାଇଡରେ ହୀରାକୁଦ ଡ୍ୟାମ୍ ଯିବାର ଅଛେ ବୋଲେ ଆମେ ଆଗକେ ପଳେଇଲେ ଆମେ ଦେଖିପାରୁଥିବେ ହୀରାକୁଦ ରେଲୱେ ଷ୍ଟେସନ ଅଛି। ହୀରାକୁଦ ସାଡେ ଅଛି, ମହାନଦୀର ସେଫାଲେ ଅଛି ହୀରାକୁଦ। କିନ୍ତୁ ହୀରାକୁଦ ରେଲୱେ ଷ୍ଟେସନ ଦେଖିପାରୁଥିବେ, ଇନ ଅଛି ହୀରାକୁଦ ରେଲୱେ ଷ୍ଟେସନ। ହେଲା, ଦେଖିପାରିଲେ? ଆଉ ହୀରାକୁଦ ରେଲୱେ ଷ୍ଟେସନ ଆଗକେ ଟିକେ ଯିମା ବୋଲେ ଇନ ରାସ୍ତାରେ ଦେଖିପାରୁଥିବେ ଜ୍ୟୋତି ବିହାର ରୋଡ। ଜ୍ୟୋତି ବିହାର ରୋଡରେ ସିଧା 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 ଯିମା ବୋଲେ ନାଇଁ, ଦେଖିପାରୁଥିବେ ଇନ ଅଛି ଆମର ସମ୍ବଲପୁର ୟୁନିଭର୍ସିଟି। ସମ୍ବଲପୁର ୟୁନିଭର୍ସିଟି ପରେ ସିଧା ଯିମା ବୋଲେ ଇନ ଗୋଟେ ଛକଟେ ପଡବା, ଡକ୍ଟର ଏପିଜେ ଅବଦୁଲ କଲାମ ଛକ। ଇନ ଅଛି ଆମର ପ୍ଲାନେଟୋରିୟମ ଅଛି ଇନ, ଏପିଜେ ଅବଦୁଲ କଲାମ ପ୍ଲାନେଟୋରିୟମ ଅଛି ଇନ। ରାଜ୍ୟ ମାନେ ଆସୁନ, ଇନ ବୁଲି ବୁଲା ବି ଯିବାରେ ଶୋଟେ ଦେଖିବି। ତ ଇ ରାସ୍ତା ଏବେ ସିଧା ସିଧା ଯିମା ବୋଲେ ଇଟା ବୁର୍ଲା ସାଇଡର ହୀରାକୁଦ ଡ୍ୟାମ୍। ଦେଖିପାରୁଥିବେ ହୀରାକୁଦ ଡ୍ୟାମ୍ ଓଡ଼ିଶା। ଇଆଡ଼େ ଅଛେ ଜବାହର ମିନାର, ଦେଖିପାରୁଥିବେ ଜବାହର ମିନାର। ସେଫାଲେ କେନ୍ ମିନାର ଥିଲା? ଗାନ୍ଧୀ ମିନାର ଥିଲା। ଇଆଡ଼େ ଅଛେ ଜବାହର ମିନାର। ଜବାହର ମିନାର ଇଆଡ଼େ ରୋପୱେ ନାଇନ, ଏଟା ଚାଲିକରି ଯିବାର ପଡବା ଉପରକେ। ରୋପୱେ ନାଇନ, ଗାନ୍ଧୀ ମିନାର ସାଇଡରେ ଇ ସାଇଡ ଅଛେ ଆମର ରୋପୱେ, ହେଲା। ଇ ସାଇଡ ଦେଖିପାରୁଥିବେ, ସାଇଡ କିନ୍ଦ୍ରା ପଡୁଛେ, ଉପରେ ଉପରେ ଆସିବାର ନାଇଁ, ଆମେ ଆସି ନାଇଁ ପାରୁ। ହୀରାକୁଦ ଡ୍ୟାମ୍ ଅଫିସ, ଏସଡିଓ, ଡୁଙ୍ଗରିପଡା ଲେଖା ଯାଏ ହୀରାକୁଦ ଡ୍ୟାମ୍। ଇଟା ଆମର ଗେଟ୍ ଦେଖାଲି ମୁଇଁ ଫଟୋରେ। ଇନୁ ଆମର ପାଏନ୍ ଛଡା ହେସି, ଇନୁ ଗେଟ୍ ମାନେ ଅଛେ। ଟୋଟାଲ କେତେଟା ଗେଟ୍ ଅଛେ କମେଣ୍ଟ କରବେ। ତାପରେ ହୀରାକୁଦ ଡ୍ୟାମ୍ ଓଡ଼ିଶା ଲେଖା, ଇନ ବି ଗେଟ୍ ଅଛେ, ସାଡେ ବି ଗେଟ୍ ଅଛେ। ଇନ ଆମର ବୁର୍ଲା ପାୱାର ହାଉସ, ହୀରାକୁଦ ଡ୍ୟାମ୍, ବୁର୍ଲା ପାୱାର। ଇ ଯେନ୍ କେନାଲଟା ଅଛି ଦେଖିପାରୁଥିବେ, ପିସି କେନାଲ କହେସନ୍, ପାୱାର କେନାଲ କହେସନ୍। ଇ ପାୱାର କେନାଲ ଯେନ୍ଟା ଆମର କେନ୍ ଯାଇଛେ, ଜାଣିଛେ ବୋଲେ କମେଣ୍ଟ କରବେ। ଏଟା ଆମର ଯାଇଛେ ଘଣ୍ଟେଶ୍ୱରୀ ଯାଇଛେ, ସେଟା ମୁଇଁ ଦେଖେଇଦେମି ମୁଇଁ ମ୍ୟାପରେ। ବୁର୍ଲା ପାୱାର ହାଉସ ସୁଇଚ ୱେୟାର ଲେଖା ହେଇଛେ। ତାପରେ ଇନ ଯେନ୍ ଅଛି ଆମର ହୀରାକୁଦ ଡ୍ୟାମ୍, ଇଟା ହଉଛେ ବୁର୍ଲା ସାଇଡ୍। ବୁର୍ଲା ଟାଉନଟା ଦେଖିପାରିଲେ, ଇଟା ଆମର ପିସି କେନାଲ, ଇନ ହଉଛେ ଜବାହର ମିନାର, ଆଉ ଇଟା ହୀରାକୁଦ ଜିରୋ ପଏଣ୍ଟ। ତାପରେ ଇଆଡ଼େ ଯେନ୍ ସିନେରୀ ପଏଣ୍ଟ, ଇଟା ହଉଛେ ଆମର ହୀରାକୁଦ ଡ୍ୟାମ୍। ଦେଖିପାରୁଥିବେ ହୀରାକୁଦ ଡ୍ୟାମ୍, ପାନି, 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 ଖାଲି ପାନି। ଆର୍ ଇନ ଆଉ ଗୋଟେ କହବାର୍ ଚାହୁଁଛେଁ, ଏକ୍ଜାମ ମାନଙ୍କୁ, ଯେନ୍ ମାନେ ଏକ୍ଜାମ ମାନେ ଦଉଛନ୍, ଏକ୍ଜାମ ମାନଙ୍କୁ ପଡୁଛି, ହୀରାକୁଦ ଡ୍ୟାମ୍‌ର ସାଇଡରେ କେନ୍ ୱାଇଲ୍ଡ ଲାଇଫ ସାଞ୍ଚୁଆରୀ ଅଛି? ଦେଖିପାରୁଥିବେ ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସାଞ୍ଚୁଆରୀ, ହୀରାକୁଦର ସାଇଡରେ ଅଛି ଡେବ୍ରିଗଡ଼ ୱାଇଲ୍ଡ ଲାଇଫ ସାଞ୍ଚୁଆରୀ। ଏଟା ହଉଛି ଆମର ବରଗଡ଼ ଡିଷ୍ଟ୍ରିକ୍ଟ ଯାଉଛି, ଏଟା ସମ୍ବଲପୁର ଡିଷ୍ଟ୍ରିକ୍ଟ ନାଇଁ ଯିବାର, ବରଗଡ଼ ଡିଷ୍ଟ୍ରିକ୍ଟ ଯାଉଛି, ହେଲା। ତାପରେ ଆମେ ଯେନ୍ ଦେଖଲା ଜିରୋ ପଏଣ୍ଟ, ତାପରେ ଜିରୋ ପଏଣ୍ଟ ଏଟା ହଉଛି ରାଇଟ୍ ଡାଇକ୍, ରାଇଟ୍ ଡାଇକ୍ ଆଡ଼େ ଏଟା ଯାଇପାରିବେ। ଆଉ ଇନ ଗୁଟେ ଆମର ବରଗଡ଼ ମେନ୍ କେନାଲ, ଇନ ବରଗଡ଼ ମେନ୍ କେନାଲ ଗୁଟେ ବାହାରିଛେ, ସେଟା ଦେଖୁନ୍, ଦେଖୁନ୍, ରାଇଟ୍ ସାଇଡ୍, ରାଇଟ୍ ସାଇଡ୍‌ରେ ଯିବେ ବୋଲେ, ଇନ ଗୁଟେ ଦେଖି ପାରୁଥିବେ ବରଗଡ଼ ମେନ୍ କେନାଲ। ଇଟା ଆମର ବରଗଡ଼ ଆଗକେ ଯାଇଛେ, ବରଗଡ଼ରୁ ତାର ଆଗକେ ସେଟା ଚିନାଜୁରି, ସେଟା ଆମର ନଦୀ ସାଇଡ୍‌ରେ ଗୁଟେ ବାରା, ଇ କେନାଲଟା ଛିଡ଼ିଛି, ଲାଷ୍ଟ ମାନେ ହେଇଛି। ଦେଖି ପାରିଲେ ସେନ ବରଗଡ଼ କେନାଲ ବାହାରିଛି, ଆଉ ଗୁଟେ ସାଡେ ଶାସନ କେନାଲ। ହୀରାକୁଦ ଡ୍ୟାମରେ ଦୁଇଟା କେନାଲ ବାହାରିଛି, ଗୁଟେ ବରଗଡ଼ ସାଇଡ୍ ଯେନ୍ଟା ବାହାରିଛି ବରଗଡ଼ କେନାଲ, ଆଉ ଗୁଟେ ହେଇଛି ସେଟା ଶାସନ କେନାଲ। ସେଟା ବି ଦେଖୁନ୍, ଦେଖୁନ୍। ଇଟା ଦେଖଲା ଆମେ, ଇଟା ହଉଛି ଆମର ଜବାହର ମିନାର, ସେଟା ହଉଛି ଗାନ୍ଧୀ ମିନାର, ଇଟା ହଉଛି ଆମର ମହାନଦୀ। ଆଉ ଇ ଯେନ୍ ପାୱାର କେନାଲ ଯାଇଛେ, ଇ ଦେଖି ପାରୁଥିବେ ପାୱାର କେନାଲ, ଇଟା ଆମର ବୁର୍ଲା ଟାଉନ ଭିତରୁ ଯାଇଛେ, ଇଟା ବୁର୍ଲା ଟାଉନଟା ଦେଖି ପାରିଲେ, ବୁର୍ଲା ଟାଉନ। ଇଟା ଆସିଲା ପିସି କେନାଲ, ମହାନଦୀ କୋଲଫିଲ୍ଡ ଲିମିଟେଡ ହେଡକ୍ୱାର୍ଟର, ଇନ ପିସି ବ୍ରିଜ, ବୁର୍ଲା ଇନ ବ୍ରିଜ ଅଛେ, ହେଲା। ଇ ସିଧା ଯିମା ବେଲେ ଇନ ଦେଖି ପାରୁଥିବେ କେନ୍ତା ଲେଖା ହେଇଛେ ପାୱାର କେନାଲ ରିଜର୍ଭର। ଇଟା ଆମର ଇ ସିଧା ଯିମା ବେଲେ ଇଟା ଆମର ଇ କେନାଲ ଯେନ୍ ଯାଇଛେ, ଇଟା ଦେଖି ପାରୁଥିବେ ଘଣ୍ଟେଶ୍ୱରୀ, ମା ଘଣ୍ଟେଶ୍ୱରୀ ଟେମ୍ପଲ ଚିପଲିମା। ଏଇ ଘଣ୍ଟେଶ୍ୱରୀରେ ଆମର ଚିପଲିମା ଯେନ୍ ପାୱାର ହାଉସ ଅଛେ, ଇନ ଆମର ଲାଷ୍ଟ ହେଇଛେ ଇ କେନାଲଟା। ଇଟା ମହାନଦୀ ଅଛେ, ଇ ମହାନଦୀରେ ଇନ କେନାଲ ଆସି ପାନିଟା ଇନ ତାମାନେ ପଡୁଛେ। ଦେଖି ପାରିଲେ ଇନ ଘଣ୍ଟେଶ୍ୱରୀ ମନ୍ଦିର, ଇ ପିସି କେନାଲ ଯେନ୍ ଘଣ୍ଟେଶ୍ୱରୀ ଯେନ୍ ମାନେ ଯାଇଛନ୍, ଯେନ୍ କେନାଲଟା ଯାଇଛେ, ଯେନ୍ ପାନିଟା ସେ ଯେନ୍ ଛୁଆ ବ୍ରିଜଟେ ଅଛେ, ସେ ବ୍ରିଜଟା ଇନୁ ହେଇଛେ, ଇ ହୀରାକୁଦ ଡ୍ୟାମରୁ ଯାଇଛେ ହେନକେ। ତାର ଆଉ ଗୁଟେ ମୁଇଁ ଯେନ୍ କହୁଥିଲି ଶାସନ କେନାଲ, ଶାସନ କେନାଲ କେନ ଅଛି ଦେଖୁନ୍, ଦେଖୁନ୍। ଇଟା ଦେଖି ପାରିଲେ ଗାନ୍ଧୀ ମିନାର ଆସିଲା, ଆଉ ଇଆଡ଼େ ଅଛି ଆମର ଲେଫ୍ଟ ଡାଇକ୍। ଲେଫ୍ଟ ଡାଇକ୍‌ରେ ଯିବେ ବୋଲେ ଇନ ଆଉ ଗୁଟେ ଜିନିଷ ଅଛି, କାଣା ଜାନିଛ? ସମ୍ବଲପୁର ଏୟାରପୋର୍ଟ ଅଛି। ଦେଖୁନ୍, ଦେଖୁନ୍, ଏୟାରପୋର୍ଟ କେନ ବି ଅଛି। ଆମେ ସିଧା ଆସିଲା ନି ସମ୍ବଲପୁରରୁ ଅଠାପାଲି ଅଛି, ଅଠାପାଲିରୁ ସିଧା ଆମେ ଯିମା ସମ୍ବଲପୁର ଏୟାରପୋର୍ଟ ଲଗା। ଇ ସିଧା ସିଧା ଆମେ ତ ଇଆଡ଼କେ ଆସିଲା ବରଗଡ଼ ରୋଡରେ, NHରେ ନାଇଁ ଯାଇକରି ଆମେ ଇଆଡ଼କେ ଯିମା। ଇ ରାସ୍ତା ସିଧା ଯିମା ବୋଲେ ଇଟା ଆମର ସମ୍ବଲପୁର ଏୟାରପୋର୍ଟ। ଇ ଛକଟେ ପଡଲା, ଛକନୁ ଇଆଡ଼କେ ଆମା। ଇଟା ଆମର left Dyke side, Dyke road, Sambalpur airport road. Sambalpur airport road ଆସିଲା ଆମର ଦେଖବ ଇନ ଅଛି ଶାସନ ମେନ୍ କେନାଲ। ସାଡେ ଆମର ଯେନ୍ ଯାଇଛେ ଏଟା ବରଗଡ଼ ମେନ୍ କେନାଲ, ଏଟା ହଉଛି ଆମର ଶାସନ ମେନ୍ କେନାଲ। ଲେଖା ଅଛି ଦେଖି ପାରୁଥିବେ ଶାସନ ମେନ୍ କେନାଲ। ଦୁଇଟା କେନାଲ ଯାଇଛେ, ଇ ଶାସନ କେନାଲ ଏଟା ଆମର ଯାଇଛେ ଏନ୍ତା କରି ଯାଇଛେ। ବୋଲେ ଇ ଯେନ୍ କେନାଲ ଯାଇଛେ, ରାଇଟ୍ ଡାଇକ୍ ଯେନ୍ ଆମେ ଦଉଛୁଁ ବଲବସପୁର, ବଲବସପୁରରୁ ସିଧା ସମ୍ବଲପୁର ଏୟାରପୋର୍ଟରେ ଯିମା ବୋଲେ ଇନ ଇକୋ ରିଟ୍ରିଟ୍ ଓଡ଼ିଶା ହୀରାକୁଦ ଡ୍ୟାମ, ଆଉ ଇକୋ ରିଟ୍ରିଟ୍ ଯେନ୍ ଗଭର୍ଣ୍ଣମେଣ୍ଟର ଅଛେ ହୀରାକୁଦ ରୋଡ ସାଇଡ୍, ଇଟା ଆମେ ଆସମା ହୀରାକୁଦ ରାଇଟ୍ ଡାଇକ୍ ଏୟାରପୋର୍ଟ, ସମ୍ବଲପୁର ଏୟାରପୋର୍ଟ ଇନ ଅଛି। ଏୟାର ଷ୍ଟ୍ରିପ୍ ଇଟା। ହେଲା, ଆମର ଇ ପାଖେ ବୋଲେ ଯେନ୍ ମାନେ ଆସୁଛନ୍ ବେଲ, ପାଖେ ବୋଲେ ଝାରସୁଗୁଡ଼ା ଏୟାରପୋର୍ଟ ଅଛି, ଡୋମେଷ୍ଟିକ ଏୟାରପୋର୍ଟ। ହେଲା, ଦେଖିପାରିଲେ ହୀରାକୁଦ ଡ୍ୟାମ କେନ ଅଛି, ଇଟା ହୀରାକୁଦ ଡ୍ୟାମ। ଆର୍ ଟିକେ ମୁଇଁ ଜୁମ୍ ଆଉଟ୍ କରିକି ଦେଖିପାରୁଥିବେ। ଇଆଡ଼େ ଅଛି ଆମର ଗାନ୍ଧୀ ମିନାର, ଇଆଡ଼େ ଅଛି ଆମର ଜବାହର ମିନାର, ଇଟା ହଉଛି ହୀରାକୁଦ ଡ୍ୟାମ। ହେଲା, ହୀରାକୁଦ ଡ୍ୟାମ ଅଛି, ଇଟା ପିସି କେନାଲ ଇଆଡ଼େ ଅଛି, ପିସି କେନାଲ। ଇଆଡ଼େ ଅଛି ହୀରାକୁଦ ଟାଉନ, ଇଆଡ଼େ ଅଛି ବୁର୍ଲା ଟାଉନ, ଇଆଡ଼େ ଅଛି ସମ୍ବଲପୁର ଟାଉନ। ଦେଖିପାରିଲେ? ଆଉ ଇଆଡ଼େ ଆମର ଶାସନ କେନାଲ ବାହାରିଛି, ଇଆଡ଼ୁ ବରଗଡ଼ ମେନ୍ କେନାଲ ବାହାରିଛି। ଇଟା ହଉଛି ହୀରାକୁଦ ଡ୍ୟାମ, ଇଟା ମହାନଦୀ ରିଭର। ଇଟା ମହାନଦୀ ଆସିଛି ଏନ୍ତା କରି, ଏନ୍ତା ମହାନଦୀ ଆସିଛି ଇଟା। ମହାନଦୀ ଏନ୍ତା କରି ଆସିଛି ଇଟା। ମହାନଦୀ ଏନ୍ତା କରି ଆସିଛି ଇଟା ଆମର, ଏନ୍ତା କରି ଆମର ସମ୍ବଲପୁର, ସମ୍ବଲପୁର ସୋନପୁର, ସୋନପୁର ରାସ୍ତା ମହାନଦୀ କେନୁ ବାହାରିଛି, କେନା ଆରୁ ଯାଇରି ପୁରା ଲାଷ୍ଟ କେନା ମିଶିଛି, ତାର ଭିଡିଓ ଅଛି, ଦେଖିପାରିବେ। ତ ଦେଖିପାରିଲେ, କାଲକେ ଏଟା ପାଏନ୍ ଛଡ଼ା ହେବା, ହେଲା। ତ ଭିଡିଓ ଏନ୍ତା କିଛି ଅଛି ହୀରାକୁଦ ଡ୍ୟାମର। ତ ଭିଡିଓ ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.